ܟܠ ܡܬܐ ܦܘܠܚܢܐ ܚܕܬܐ ܐܬܐ ܠܐܝܬܘܬܐ. ܙܥܘܪܐ ܘܓܘܪܐ ܦܪܣ ܫܡܐ ܕܐܘܡܬܐ. ܡܢ ܡܬܢ ܚܠܝܬܐ ܘܡܬܢ ܥܡܪܬܐ، ܡܬܐ ܕܒܚܬܡܐ، ܡܩܪܒܚ ܩܬܘܟܘܢ ܚܠܩܬܐ ܚܕܬܐ ܡܢ ܚܘܪܙܘܟܘܢ ܫܒܘܥܝܐ، ܚܘܪܙܐ ܕܡܚܝܬܐ ܕܡܬܐ. ܦܘܫܘܢ ܥܡܢ ܩܕ ܚܕܪܚ ܘܚܙܚ ܦܘܠܚܢ̈ܐ ܦܪ̈ܝܫܐ ܦܪ̈ܝܫܐ ܓܘ ܕܐܗܐ ܡܬܢ ܚܠܝܬܐ. ܚܙܝܢ̈ܐ ܚܒܝܒ̈ܐ، ܚܙܝܢ̈ܐ ܕܚܘܪܙܐ ܕܡܚܝܬܐ ܕܡܬܐ، ܥܒܪܢ ܓܘ ܡܬܢ ܚܠܝܬܐ ܘܡܬܢ ܥܡܪܬܐ، ܡܬܐ ܕܒܚܬܡܐ. ܗܠܒܬ ܟܕ ܝܘܚ ܒܚܙܝܐ ܦܘܠܚܢ̈ܐ ܦܪ̈ܝܫܐ ܦܪ̈ܝܫܐ ܓܘ ܕܐܗܐ ܡܬܢ ܚܠܝܬܐ، ܘܗܪ ܗܕܟ ܒܬ ܗܘܐ ܠܢ ܬܦܩܬܐ ܕܝܠܢܝܬܐ ܡܢ ܪܒܝ ܩܝܣܪ. ܘܗܠܒܬ ܗܕܝܐ ܐܘܢ ܒܘܫ ܙܘܕܐ ܒܬ ܡܕܥ ܠܗ ܓܢܗ ܩܐܠܘܟܘܢ ܘܚܙܚ ܡܘ ܦܘܠܚܢ̈ܐ ܝܠܗ ܦܬܝܚܐ ܓܘ ܕܐܗܐ ܡܬܢ ܚܠܝܬܐ. ܫܠܡܐ ܥܠܘܟ ܪܒܝ. ܪܒܐ ܒܫܝܢܐ، ܐܝܬܠܢ ܐܝܩܪܐ ܒܝܟ ܘܒܐܬܝܪܐ ܕܥܫܬܪ ܘܬܦܩܐ ܓܘ ܡܬܐ ܕܒܚܬܡܐ. ܪܒܐ ܒܫܝܢܐ، ܒܝܘܟ ܡܨ ܒܫܘܪܝܐ ܡܕܥܝܬ ܠܗ ܒܘܫ ܙܘܕܐ ܓܢܘܟ ܩܐ ܦܪ̈ܓܢܢ. ܐܢܐ ܩܝܣܪ، ܚܝܢܐ ܕܡܬܐ ܕܒܚܬܡܐ. ܝܘܚ ܦܬܝܚܐ ܚܕ ܫܘܠܐ ܕܝܐ، معمل ܕܚܕ طاحن. ܒܚܝܠܐ ܕܐܠܗܐ ܡܬܝܢܐ ܘܐܝܬܠܢ ܚܕܟܡܐ ܒܛܝܠܐ ܓܘ ܡܬܐ ܡܨܚ ܡܦܠܚܚ ܠܗ. ܗܠܒܬ ܪܒܝ، ܗܕܝܐ ܒܬܪ ܗܕܟ ܒܬ ܗܡܙܡܚ ܒܘܬ ܕܐܗܐ ܦܘܠܚܢܐ ܕܩܡ ܦܬܚܬ ܠܗ ܓܘ ܡܬܐ ܕܒܚܬܡܐ، ܐܝ ܕܝܠܗ معمل طاحن. ܒܥܝܢ ܗܡܙܡܬ ܠܝ ܒܟܪܝܘܬܐ ܒܘܬ ܡܬܢ ܚܠܝܬܐ، ܡܬܐ ܕܒܚܬܡܐ، ܚܝܘܬܐ ܕܝܘܟܘܢ ܕܐܟܝ ܝܠܗ، ܕܐܟܝ ܓܘܓܐ ܝܠܗ ܚܝܘܬܐ ܕܝܘܟܘܢ ܓܘ ܡܬܐ. ܚܝܘܬܐ ܝܠܗ ܠܐܟܐ اعتمادية ܟܠܗ أكثر شي ܠܦܘܠܚܢܐ ܕزراعة ܐܡܪܚ. ܐܝܬ ܗܘܐ ܠܢ تقريبا 150 ܒܬ̈ܐ ܠܐܟܐ، ܒܬܪ ܕܐܢ ܩܡܘܝܬ ܗܘܐ ܠܗ ܦܠܫܐ ܘداعش ܘܠܝܡܘ. ܐܝܬܠܢ ܚܕܟܡܐ عوائل ܪܒܐ ܦܠܝܛܐ ܡܢ ܡܬܐ. ܐܝܬܢ ܡܢ ܚܕ 80، 90 عوائل ܦܝܫܐ ܓܘ ܡܬܐ ܘܦܠܚܐ ܠܙܪܘܥܬܐ، ܘܐܝܬܠܢ موظفين ܦܠܚܝ ܓܘ ܕܘܟܢ̈ܐ ܐܚܪ̈ܢܐ. ܗܠܒܬ ܪܒܐ ܨܦܝܝ ܝܠܗ ܐܗܐ ܡܢܕܝ. ܗܠܒܬ ܐܗܐ ܡܢܕܝ ܡܦܫܡܢܐ ܝܠܗ ܪܒܐ ܩܕ ܝܘܚ ܒܫܡܥܐ ܐܝܬ ܚܕܟܡܐ عوائل ܝܢ ܚܕܟܡܐ ܟܠܦܬ̈ܐ ܝܠܗ ܦܠܝܛܐ ܡܢ ܡܬܐ. ܒܣ ܐܝܢܐ ܐܚܬܘܢ ܟܡܐ ܕܝܬܘܢ ܒܡܨܝܐ ܝܬܘܢ ܒܦܬܚܐ ܦܘܠܚܢ̈ܐ ܠܐܟܐ ܩܕ ܡܢܕܪܫ ܕܥܪܝ ܘܦܝܫܝ ܓܘ ܡܬܐ ܕܝܢ. ܪܒܝ، ܐܝܟ ܙܪܘܥܬܐ ܡܘ ܟܐ ܙܪܥܝܬܘܢ ܒܘܫ ܪܒܐ ܐܟܐ ܓܘ ܡܬܐ؟ ܡܬܐ ܗܘ ܡܢܕܝ ܒܘܫ ܙܪܥܝ ܪܒܐ ܠܐܟܐ ܝܠܗ ܚܛܐ ܘܣܥܪܐ. ܒܘܫ ܪܒܐ ܐܝܬܠܢ ܙܪܘܥܬܐ ܗܕܟܐ. ܩܕܡܬܐ ܙܪܥܝ ܗܘܘ ܛܡܛܐ ܘܐܢ ܡܢܕܝܢ̈ܐ. ܒܣ ܗܕܝܐ ܦܘܠܚܢܐ ܝܠܗ ܟܠܗ ܙܪܥܝ ܚܛܐ ܘܣܥܪܐ. ܗܠܒܬ ܐܘܦ ܓܘܢܩ̈ܐ ܘܚܡܬ̈ܐ ܐܘܦ ܐܢܝ ܟܐ ܝܠܦܝ ܕܐܗܐ ܫܘܠܐ ܕܙܪܘܥܬܐ ܝܢ ܐܢܝ ܐܝܬܠܗ ܦܘܠܚܢ̈ܐ ܐܚܪ̈ܢܐ؟ ܠܐ، ܐܢܝ ܪܒܐ ܡܢܗ ܐܝܬܠܢ موظفين، معلمين ܝܠܗ، معلمات ܓܘ مدرسة ܘܗܘ ܫܘܠܐ ܒܘܫ ܦܠܚܝ. ܐܝܢܐ ܙܪܘܥܬܐ ܠܐ، ܙܪܘܥܬܐ ܝܠܗ تقريبا ܣܗܡܐ ܙܘܕܐ ܝܠܗ ܠܐܘܪܙܐ ܦܠܚܐ. ܗܠܒܬ ܪܒܝ ܐܝܟ ܕܐܡܝܪܢ، ܐܝ ܣܦܩܬܐ ܐܚܪܝܬܐ ܕܗܘܐ ܠܗ ܪܗܝܒܝܐ ܝܢ داعش ܩܡ ܛܪܕܝ ܠܗ ܒܢܝ̈ ܐܘܡܬܢ ܒܚܝܠܐ ܡܢ ܡܬܘܬ̈ܐ ܕܝܗܢ، ܠܐܟܐ ܓܘ ܡܬܐ ܕܒܚܬܡܐ ܐܬܐ ܠܗ ܚܝܠܐ ܠܐܟܐ؟ ܗܠܒܬ ܗܘܐ ܠܗ ܚܕ ܩܘܡܬܐ ܕداعش ܠܐܟܐ ܓܘ، ܠܐ ܝܗܘܐ، ܒܣ ܐܝܬܠܢ طبعا ܡܢ ܕܗܘܐ ܠܗ ܐܢܐ ܪܒܐ ܣܗܡܐ ܙܘܕܐ ܕܗܘܐ ܠܗ، ܪܒܐ ܡܢ ܒܢܝ̈ ܥܡܐ ܦܠܝܛ ܠܗ، خاصة ܓܘ ܡܬܐ ܓܘ ܕܗܘܐ ܠܗ ܡܢܕܝ، ܪܒܐ ܐܢܫ̈ܐ ܦܠܝܛ ܠܗ. ܘܠܐܟܐ ܐܚܬܘܢ ܚܘܡܐ ܠܘܟܘܢ ܡܢ ܡܬܘܬ̈ܐ ܐܚܪ̈ܢܐ ܐܬܐ ܠܗ ܠܐܟܐ؟ ܠܐ، ܗܪ ܐܢܫ̈ܐ ܕܡܬܐ ܐܝܬ ܗܘܐ ܠܢ ܝܠ̈ܐ ܐܟܐ ܡܫܓܒܢ̈ܐ ܘܕܒܝܩ ܗܘܐ ܠܗ ܕܘܟܐ ܫܘܦܐ، ܝܥܢܝ ܫܩܝܠ ܗܘܐ ܠܗ ܫܘܦܐ. ܘܕܐܟܝ ܩܡ ܚܙܝ ܠܗ ܓܢܝܗܢ، ܘܕܐܟܝ ܩܡ ܚܙܝ ܠܗ ܓܢܝܗܢ ܠܐܟܐ، ܡܘܢܝܚܐ ܗܘܐ ܠܗ، ܫܩܠܗ ܪܗܬܘܬܝܗܢ ܓܘ ܡܬܐ ܕܝܗܢ؟ ܨܦܝܝ ܗܘܐ، ܪܒܐ ܨܦܝܝ ܝܠܗ، ܝܥܢܝ ܠܐ ܝܠܗ ܗܘܝܐ ܚܕ ܡܢܕܝ ܐܟܐ ܠܡܬܐ ܩܘܪܒܐ، ܝܥܢܝ ܕܙܘܬܐ ܠܐ ܝܠܗ ܗܘܝܐ، ܒܣ ܝܥܢܝ ܕܙܕܘܥܬܐ ܪܒܐ ܒܪܢܫܐ ܘܗܘܐ ܠܗ ܫܘܚܠܦܐ ܓܘ، ܠܐ ܝܗܘܐ ܚܕ ܕܐܡܪܬ استقرار، ܝܥܢܝ ܪܒܐ ܡܢ ܐܢܫ̈ܐ ܦܠܝܛ ܠܗ ܝܥܢܝ. ܒܚܝܠܐ ܕܡܪܝܐ ܗܡܫܐ ܚܝܬܘܢ ܒܚܘܒܐ ܘܒܫܠܡܐ ܠܐܟܐ ܓܘ ܡܬܘܟܘܢ، ܡܬܢ ܚܠܝܬܐ، ܡܬܐ ܕܒܚܬܡܐ. ܗܠܒܬ ܝܘܚ ܒܚܙܝܐ ܠܕܐܗܐ ܡܬܢ ܚܠܝܬܐ ܝܠܗ ܡܘܪܝܙܬܐ، ܐܝܬ ܓܘܗ ܙܪܘܥܬܐ، ܐܝܬ ܓܘܗ، ܡܠܝܬܐ ܝܠܗ ܡܢ ܒܬ̈ܐ ܘܡܢ ܦܪ̈ܨܘܦܐ. ܪܒܝ، ܡܕܪܫܬܐ ܐܝܬܠܘܟܘܢ ܠܐܟܐ ܓܘ ܡܬܐ؟ ܐܝܬܠܢܝ ܡܕܪ̈ܫܝܬܐ ܠܐܟܐ، ܐܝܬܠܢܝ ابتدائية، ܐܝܬܠܢܝ متوسطة، ܝܥܢܝ تقريبا. ܝܥܢܝ ܝܠ̈ܐ ܕܝܘܟܘܢ ܝܙܠܝ ܠܐܟܐ ܠܡܕܪܫܬܐ، ܠܐ ܝܙܠܝ ܚܕ ܫܘܦܐ ܐܚܪܢܐ؟ ܗܠ ܓܗ ܕܝܠܗ ܡܛܝܐ ܠإعدادية، مرحلة إعدادية ܣܩܐ ܠܕܘܟܝ، ܠنصيبين، ܝܢ ܠܫܡܝܠ، ܓܘ ܣܡܝܠܐ. ܘܡܘ ܠܫܢܐ ܩܪܝ؟ ܠܫܢܐ ܣܘܪܝܬ ܩܪܝ. ܠܫܢܐ ܣܘܪܝܝܐ ܩܪܝ. ܡܘܕܝ ܝܠܗ ܐܓܪܬܐ ܕܝܘܟ ܩܐ ܟܠ ܒܢܝ̈ ܥܡܢ ܝܢ ܩܐ ܟܠ ܝܠܘܦܐ ܩܕ ܩܪܐ ܠܫܢܐ ܣܘܪܝܝܐ ܘܗܘܐ ܐܣܝܪܐ ܒܠܫܢܐ ܕܝܗ؟ ܗܠܒܬ أكيد ܝܠܗ ܠܫܢܐ ܗܘ ܡܢܕܝ ܒܘܫ ܒܪܢܫܐ ܕܝܗ، ܒܠܫܢܐ ܕܓܢܗ ܕܝܗ، ܒܠܫܢܐ ܕܐܘܡܬܐ ܕܝܗ ܕܝܠܦ ܠܗ. ܐܝ ܚܕ ܐܬܪܐ ܒܛܠܒܚ ܡܢ ܟܠ ܒܪܢܫܐ. ܐܚܢܝ ܓܪܓ ܐܣܪܚ ܒܐܪܥܐ. ܗܘ ܡܢܕܝ ܒܘܫ مهم ܝܠܗ ܐܣܪܬܐ ܒܐܪܥܐ. ܐܝܟ ܕܝܘܚ ܥܒܕܐ ܚܕ ܫܘܠܐ، ܐܝܦܢ ܝܠܗ ܙܥܘܪܐ ܚܕ ܫܘܠܐ، ܒܣ ܒܦܠܚ ܐܪܒܥܐ ܚܡܫܐ ܓܘܢܩ̈ܐ ܕܝܢ ܓܘ ܕܗܘ ܦܘܠܚܢܐ. ܒܨܦܝܝ ܝܠܗ ܡܓܕ ܬܚܡܢܝ ܦܠܛܝ ܒܪܝܐ. ܐܝܓܗ ܕܐܝ ܕܠܐ ܡܘܕܝ ܝܠܗ ܒܗܘܝܐ، ܕܐܡܪܚ ܠܗ هجرة ܐܡܪܝ ܠܗ. ܦܠܛܬܐ ܡܢ، ܐܝܓܗ ܕܝܠܗ ܗܘܝܐ هجرة، ܣܒܒ ܕܝܗ ܝܠܗ بطالة. ܠܝܬܢ ܦܘܠܚܢܐ، ܦܦܝܫܐ ܝܠܗ مجبر ܩܕ ܦܠܛ ܡܢ ܐܬܪܐ. ܦܡܓܪܒܚ، ܐܢܐ ܐܝܬ ܚܕ ܐܢܫ̈ܐ ܐܚܪ̈ܢܐ ܡܨܝܢ̈ܐ ܐܝܬ ܠܗ إمكانيات ܕܥܒܕܝ ܫܘܠܢ̈ܐ ܓܘ ܡܬܘ̈ܬܐ ܕܝܢ، ܩܕ ܗܘܝ ܦܝܫܬܐ ܠܐܪܥܐ. ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܦܝܫܬܐ ܠܐܪܥܐ ܬܕ ܡܨܚ ܡܚܡܚ ܠܐܝܬܘܬܐ ܕܝܢ. ܚܝܐ ܒܣܡܐ ܓܢܘܟ ܩܐ ܕܐܗܐ ܬܚܡܢܬܐ، ܘܒܛܠܒܐ ܝܘܚ ܡܢ ܟܠ ܚܕ ܦܪܨܘܦܐ ܐܘܡܬܢܝܐ ܩܕ ܗܘܐ ܠܗ ܗܕܟܐ ܬܚܡܢܬܐ ܐܝܟ ܕܝܘܟ، ܩܕ ܦܬܚ ܦܘܠܚܢ̈ܐ ܦܪ̈ܝܫܐ ܦܪ̈ܝܫܐ ܓܘ ܡܬܐ، ܩܕ ܓܘܢܩ̈ܐ ܘܚܡܬ̈ܐ ܩܕ ܦܝܫܝ ܓܘ ܡܬܐ ܕܝܢ، ܡܢ ܣܒܒ ܡܬܘ̈ܬܐ ܕܝܢ ܝܠܗ ܗܝܝܘܬܢ ܘܝܠܗ ܐܝܬܘܬܐ ܕܝܢ. ܗܠܒܬ ܪܒܝ ܩܝܣܪ، ܐܝܟ ܕܝܕܥܚ ܪܒܐ ܡܢ ܓܘܢܩ̈ܐ ܕܝܢ ܝܠܗ ܦܠܝܛܐ ܠܒܕܪ ܠܐܬܪܐ. ܐܢܬ ܐܝܟ ܓܘ ܡܬܐ ܐܝܓܗ ܕܚܙܬ ܓܘܢܩ̈ܐ ܓܗ ܕܐܬܝ ܝܬܒܝ ܟܣܠܘܟ ܝܡܪܝ ܩܐܠܘܟ ܒܥܝܚ ܦܠܛܚ، ܐܢܬ ܪܥܝܢܐ ܕܝܘܟ ܡܘܕܝ ܝܠܗ ܩܐܠܝܗܝ، ܡܘܕܝ ܝܡܪܬ ܠܗܝ؟ ܕܘܙܘܬܐ ܗܡܫܐ ܐܢܐ، ܝܥܢܝ، ܠܝܠ̈ܐ ܕܝܢ ܝܠܗ نصيحة ܕܝܢ، ܦܝܫܬܐ ܠܐܟܐ، ܦܝܫܬܐ ܠܐܪܥܐ ܕܝܢ، ܝܠܗ ܐܘܐ ܡܨܚ ܥܒܕܚ ܚܕ ܡܢܕܝ ܕܠܐ ܕܝܗ ܐܘܡܬܐ ܕܝܢ. ܝܥܢܝ ܦܠܛܬܐ ܠܐ ܝܠܗ ܚܕ حل. ܠܐ ܝܠܗ ܚܕ حل. بالعكس، ܐܚܢܝ ܓܪܓ مشجعܚ، ܘܐܢܫ̈ܐ ܕܝܢ ܕܝܠܗ ܓܘ ܐܬܪ̈ܘܬܐ ܒܚܝܐ، ܓܘ ܝܘܪܘܦ، ܓܘ ܐܡܪܝܟܐ، ܐܘܣܬܪܠܝܐ، ܓܪܓ مشجعܝ ܦܘܠܚܢ̈ܐ ܠܐܟܐ، ܩܕ ܐܢܫ̈ܐ ܕܝܢ ܕܪܝ ܠܐܟܐ. ܠܐ ܝܠܗ مثلا ܪܒܐ ܒܚܙܝܐ ܝܘܢ ܓܘ Facebook ܟܬܒܝ ܪܒܐ ܐܬܪܢ ܝܠܗ ܫܩܝܠܐ ܘܐܬܪܢ. ܠܐ ܝܠܗ ܡܠܝܢܬܐ. ܗܘ ܕܒܥܐ ܐܬܐ ܥܒܕ ܦܘܠܚܢܐ ܠܐܟܐ. ܐܚܢܝ ܣܢܝܩܐ ܕܝܘܡ ܦܘܠܚܢܐ ܠܐܟܐ، ܬܕ ܗܘܐ ܠܢ وجود ܠܐܟܐ. ܡܚܡܚ ܠܡܬܘ̈ܬܢ، ܡܚܡܚ ܠܗܘ ܡܢܕܝ ܕܝܢ. ܩܕ ܗܘܐ ܠܢ ܚܕ ܝܘܡܐ ܚܕ ܣܗܡܐ ܡܢ ܕܐܘܐ ܐܬܪܐ. ܚܝܐ ܒܣܡܐ ܓܢܘܟ ܩܐ ܕܐܢܝ ܗܡܙܡܝܬ̈ܐ ܛܝܡܢ̈ܐ ܕܝܘܬ ܡܢܗܘܪ ܠܗ ܩܐܠܘܢ، ܦܪܝܫܐܝܬ ܩܐ ܕܐܗܐ ܚܘܪܙܐ ܕܡܚܝܬܐ ܕܡܬܐ. ܪܒܝ ܩܝܣܪ، ܐܚܢܝ ܗܘܡܙܡ ܠܢ ܒܘܬ ܡܬܐ ܘܗܘܡܙܡ ܠܢ ܒܘܬ ܓܠܘܬܐ، ܒܣ ܐܝܢܐ ܐܕܝܐ ܒܬ ܐܬܚ ܗܡܙܡܚ ܠܕܗܘ ܡܢܕܝ ܐܢܢܩܝܐ ܕܐܢܬ ܝܘܬ ܦܬܝܚܐ ܠܗ ܠܐܟܐ ܓܘ ܡܬܐ، ܐܝܢ ܕܝܠܗ معمل ܛܚܢ. ܗܠܒܬ ܪܒܐ ܡܚܕܝܢܬܐ ܝܠܗ ܩܐܠܢ ܐܝܓܗ ܕܫܡܥܚ ܟܠ ܚܕ ܦܪܨܘܦܐ ܓܘ ܡܬܐ ܕܝܗ ܦܬܚ ܚܕ ܦܘܠܚܢ̈ܐ. ܡܨܬ ܐܡܪܬ ܠܝ ܐܗܐ ܬܚܡܢܬܐ ܕܐܗܐ معمل ܕܐܟܝ ܐܬܐ ܠܗ ܠܒܠܘܟ؟ ܒܬܪ ܗܠܒܬ ܚܙܐ ܗܘܐ ܠܝ ܪܒܐ ܡܢ ܓܘܢܩ̈ܐ ܕܝܢ ܒܛܝܠܐ ܝܗܘܐ ܠܐܟܐ ܓܘ ܡܬܐ، ܘܐܢܐ ܐܝܬ ܗܘܐ ܠܝ ܚܕܟܡܐ إمكانيات، ܐܡܝܪܝ ܡܓܪܒܚ ܥܒܕܚ ܠܗ استغلال، ܡܦܠܚ ܡܢ ܐܢܫ̈ܐ ܕܝܠܗ ܗܡܫܐ ܬܚܡܢܬܐ ܕܐܟܝ ܕܐܡܝܪܝ ܠܐܟܐ ܦܠܛܐ ܠܒܕܪ. ܝܥܢܝ ܡܫܪܚ ܚܕ ܫܘܠܐ، ܥܒܕܚ ܚܕ ܫܘܠܐ ܐܦܢ ܝܠܗ ܙܥܘܪܐ، ܒܣ ܡܓܪܒܚ ܡܓܘܪܚ ܠܗ ܩܕ ܗܘܐ مثلا ܐܣܪܝ ܐܢܐ ܒܢܝ̈ ܐܘܡܬܢ ܠܐܟܐ. ܒܣܡܐ ܓܢܘܟ ܩܐ ܕܐܗܐ ܬܚܡܢܬܐ، ܘܗܠܒܬ ܐܢܬ ܐܝܟ ܕܝܘܬ ܦܬܝܚܐ ܐܗܐ ܦܘܠܚܢܐ ܡܨܬ ܦܬܚܬ ܗܘܐ ܠܗ ܓܘ ܡܕܝܢܬܐ، ܒܣ ܐܝܢܐ ܐܢܬ ܬܘܚܡܢ ܠܘܟ ܒܒܢܘܢ̈ܐ ܕܐܘܡܬܘܟ، ܩܡ ܦܬܚܬ ܠܗ ܠܐܟܐ ܓܘ ܡܬܐ ܩܕ ܐܘܦ ܐܝܟ ܕܐܡܝܪܘܟ ܐܝܬ ܚܕܟܡܐ ܓܘܢܩ̈ܐ ܝܠܗ ܒܛܝܠܐ ܩܕ ܦܠܚܝ ܓܘ ܕܐܗܐ معمل. ܡܨܬ ܐܡܪܬ ܠܝ ܡܢ ܐܝܡܢ ܝܘܬ ܦܬܝܚܐ ܠܗ؟ ܚܕ ܥܕܢܐ ܟܪܝܬܐ ܝܠܗ، ܠܐ ܝܠܗ ܪܒܐ ܪܚܬܐ، ܝܥܢܝ تقريبا ܐܝܒܗ ܚܕ ܝܪܚܐ ܕܐܟܝ ܡܫܪܝܚ، ܐܝܢܐ ܫܠܚ ܡܟܡܠܐ، ܐܝܬܠܢ ܚܕܟܡܐ ܐܣܚܘܝܬ̈ܐ، ܒܥܝܚ ܡܟܡܠܚ ܠܗ، ܚܙܝܐ ܕܒܪܩܐ ܠܝܬܢ، ܒܨܘܪܐ ܝܠܗ ܐܢܐ ܕܢܬܐ، ܚܙܐ ܠܟ ܕܝܢܐ ܒܝܬܘ ܕܝܬ. ܦܒܣ ܫܩܠܚ ܚܕ مولد، ܡܓܪܒܚ ܕܗܘܐ ܒܪܩܐ ܨܦܝܝ، ܗܘܐ استمرارية ܓܘ ܫܘܠܐ. ܒܚܝܠܐ ܕܡܪܝܐ، ܩܐ ܕܥܬܝܕ ܗܘܐ ܐܗܐ ܦܘܠܚܢܐ ܒܘܫ ܨܦܝܝ ܡܢ ܗܕܝܐ. ܒܣ ܐܝܢܐ ܪܒܝ، ܐܝܓܗ ܕܩܡ ܦܬܚܬ ܠܗ ܠܕܐܗܐ معمل، ܪܥܝܢܐ ܕܐܢܫ̈ܐ ܕܡܬܐ ܡܘܕܝ ܗܘܐ ܠܗܝ؟ ܝܗܘܐ ܠܗܝ ܡܢܘܟ ܝܢ ܠܐ؟ ܗܠܒܬ ܐܢܫ̈ܐ ܕܡܬܐ ܚܕܝܐ ܒܗܘ ܡܢܕܝ. ܐܟܝܕ ܚܕܝܐ ܝܠܗ ܒܕܗܘ ܡܢܕܝ ܘܚܠ ܬܪܐ ܬܘܝ ܨܦܝܝ. ܗܠܒܬ. ܘܐܢܝ ܦܠܚ̈ܐ ܕܦܠܚܝ ܟܣܠܘܟ ܗܪ ܝܠܗ ܡܢ ܐܢܫ̈ܐ ܕܡܬܐ ܝܢ ܐܬܝ ܡܢ ܫܘܦܢ̈ܐ ܐܚܪ̈ܢܐ؟ أكيد، ܝܥܢܝ ܐܚܢܝ غاية ܕܝܢ ܩܕ ܡܦܠܚ ܐܢܫ̈ܐ ܕܝܢ ܓܘ ܕܗܘ ܡܢܕܝ. أكيد ܐܢܫ̈ܐ ܕܡܬܐ ܝܠܗ، ܝܥܢܝ. ܩܘܪܒܐܝܬ ܟܡܐ ܦܠܚ̈ܐ ܐܝܬܠܘܟ؟ ܗܕܝܐ ܐܝܬܠܢܝ ܚܡܫܐ تقريبا. ܡܓܪܒܚ ܝܥܢܝ ܐܢ ܗܘܐ ܒܪܩܐ ܒܨܦܝܝ ܒܘܫ ܡܙܝܕܚ ܠܗ. ܚܝܐ ܒܣܡܐ ܓܢܘܟ ܒܚܝܠܐ ܕܡܪܝܐ، ܐܗܐ ܦܘܠܚܢܐ ܐܝܟ ܕܐܡܝܪܢ ܗܘܐ ܒܘܫ ܨܦܝܝ، ܒܣ ܐܝܢܐ ܗܕܝܐ ܪܒܝ ܡܨܚ ܩܕ ܥܒܪܚ ܓܘ ܕܐܗܐ ܡܥܡܠܐ ܘܚܙܚ ܠܗ ܘܒܘܫ ܙܘܕܐ ܘܡܚܙܚ ܠܗ ܩܐ ܦܪ̈ܓܢܢ ܐܗܐ ܦܘܠܚܢܘܟ. ܪܒܝ ܩܝܣܪ، ܗܠܒܬ ܗܕܝܐ ܥܒܪܢ ܓܘ ܡܥܡܠܐ ܗܘ ܕܝܠܗ ܡܥܡܠܐ ܕܛܚܢ، ܡܘ ܒܬ ܗܡܙܡܬ ܠܢ ܒܘܬ ܕܐܗܐ ܫܘܦܐ ܐܢܢܩܝܐ؟ ܐܚܪܢܐ معمل ܝܠܗ، ܝܥܢܝ، ܐܝܬܠܢ ܬܪܝ ܡܟܝܢܬ̈ܐ. ܐܢܐ ܬܪܝ ܡܟܝܢܬ̈ܐ ܘܠܐ ܠܐܟܐ. ܐܢܐ ܐܡܪܚ ܠܗ ܒܠܫܢܐ ܕܝܢ ܓܪܣܝܠܐ ܐܢܐ ܫܫܡܐ. ܓܪܣܝܠܐ ܫܫܡܐ. ܓܪܣܝܠܐ ܘܒܢܝܬ ܠܗ مرحلة، ܐܝܐ ܘܐܝܐ. ܝܥܢܝ ܚܪܬܐ ܒܨܠܝ ܐܝܬܠܢ ܬܢܟܝ ܠܐܟܐ. ܐܘ ܬܢܟܝ ܐܝܬܠܗ ܡܛܘܪ. ܡܛܘܪ ܒܬܪ ܗܕܟ ܡܣܩ ܠܗ ܐܝܬܠܗ ܡܛܘܪ ܐܚܪܢܐ ܠܐܟܐ. ܘܐܟܐ ܐܝܬܢ ܐܡܪܝ ܠܗ تعبئة. ܐܝ ܝܥܢܝ، ܕܪܝ ܠܗ بحنفية ܝܠܗ ܒܨܠܐ. ܝܥܢܝ ܡܫܩܠܐ ܐܚܪܝܐ ܐܘܐ ܝܠܗ؟ ܐܘܐ ܡܫܩܠܐ ܐܚܪܝܐ ܝܠܗ. ܘܪܒܝ ܐܗܐ ܡܥܡܠܐ ܕܝܘܟ ܐܝܬܠܗ ܫܡܐ، ܡܨܬ ܐܡܪܬ ܠܝ ܡܘܕܝ ܝܠܗ ܫܡܐ ܕܝܗ؟ ܗܐ، ܝܠܗ ܒܫܡܐ ܕܡܬܐ ܕܝܢ ܒܚܬܡܐ. ܡܬܐ ܕܒܚܬܡܐ. ܛܚܢ ܕܒܚܬܡܐ. ܛܚܢ ܕܒܚܬܡܐ. ܘܐܗܐ ܫܡܐ ܕܐܟܝ ܐܬܐ ܠܗ ܠܒܠܘܟ ܩܡ ܡܬܬ ܠܗ؟ ܝܢ ܐܢܬ ܗܪ ܓܘ ܒܠܘܟ ܗܘܐ ܠܗ ܡܬܬ ܠܗ ܫܡܐ ܕܡܬܘܟ؟ ܗܐ، أكيد ܟܠ ܒܪܢܫܐ ܐܝܬܠܗ، ܝܥܢܝ ܐܝܬܠܗ ܗܡܫܐ ܕܘܟܐ ܕܝܠܗ ܒܚܝܐ ܒܫܡܐ ܕܡܬܐ ܕܝܗ ܒܘܫ، ܙܝܢܐ ܒܫܡܐ ܕܡܬܐ ܕܝܢ ܒܘܫ ܐܢܢܩܝܐ ܘܒܘܫ. ܗܠܒܬ ܪܒܝ ܗܕܝܐ ܐܗܐ ܦܘܠܚܢܐ ܕܝܬܘܢ ܒܥܒܕܐ ܠܗ، ܝܬܘܢ ܒܝܗܒܐ ܠܗ ܩܐ ܫܘܦܢ̈ܐ ܐܚܪ̈ܢܐ، ܝܢ ܗܠ ܗܕܝܐ ܠܐ ܝܬܘܢ ܡܫܘܪܝܐ؟ ܐܝܬ ܕܘܟܢ̈ܐ ܡܫܘܪܝܐ ܢܝܚܐ ܢܝܚܐ، ܘܒܚܨ ܒܚܝܠܐ ܕܐܠܗܐ ܡܡܛܚ ܠܗ ܟܠ ܚܕ ܕܘܟܐ. ܐܢ ܗܘܝܐ ܗܬܐ ܡܦܠܛܚ ܠܗ ܒܪܝܐ، ܡܢ ܕܘܕܪ ܐܝܬܠܢ. ܩܐ ܡܘܕܝ ܝܠܗ؟ ܐܝܬܠܢ ܪܒܐ ܡܢ ܕܝܢ ܓܘ ܒܚܬܡܐ، ܓܘ ܚܝܐ ܓܘ ܟܢܕܐ، ܓܘ ܐܘܣܬܪܠܝܐ، ܓܘ ܐܘܪܘܦܐ، ܘܪܒܐ ܫܘܦܢ̈ܐ. ܡܫܕܪܚ ܠܗ ܡܢ ܗܕܝܐ. ܒܚܝܠܐ ܕܐܠܗܐ، ܩܡܘ ܠܐ؟ ܚܙܝܢ̈ܐ ܕܚܘܪܙܐ ܕܡܚܝܬܐ ܕܡܬܐ، ܟܠܝܗܝ ܡܬܘ̈ܬܢ ܝܠܗ ܣܢܝܩܐ ܠܗܕܟܐ ܦܘܠܚܢܐ ܩܕ ܦܬܚܝ ܓܘ ܡܬܘ̈ܬܐ ܕܝܢ. ܒܚܝܠܐ ܕܡܪܝܐ ܒܛܠܒܐ ܝܘܚ ܡܢ ܟܠܝܗܝ ܡܬܘ̈ܬܢ ܗܕܟܐ ܦܘܠܚܢ̈ܐ ܦܬܚܝ ܩܕ ܗܡܫܐ ܚܡܚ ܠܗ ܠܡܬܘ̈ܬܐ ܕܝܢ. ܡܢ ܣܒܒ ܗܡܫܐ ܟܐ ܐܡܪܚ ܡܬܘ̈ܬܐ ܕܝܢ ܝܠܗ ܗܝܝܘܬܢ ܘܐܝܬܘܬܐ ܕܝܢ. ܗܠܒܬ ܚܙܝܢ̈ܐ ܡܘܚܒ̈ܐ، ܗܕܝܐ ܒܬ ܗܘܐ ܠܢ ܬܦܩܬܐ ܐܚܪܬܐ ܡܢ ܚܕ ܦܪܨܘܦܐ ܐܘܢ ܕܝܗܘܐ ܓܘ ܐܬܪܐ ܕܢܘܟܪܝܘܬܐ، ܒܣ ܐܝܢܐ ܐܕܝܘܡ ܝܘܡܐ ܝܠܗ ܠܐܟܐ ܓܘ ܡܬܐ، ܝܠܗ ܒܦܠܚܐ ܓܘ ܕܐܗܐ ܡܥܡܠܐ. ܘܗܠܒܬ ܐܗܐ ܡܢܕܝ ܝܠܗ ܚܕ ܦܨܚܘܬܐ ܪܒܐ ܪܒܐ ܓܘܪܬܐ ܩܐܠܢ. ܒܚܝܠܐ ܕܡܪܝܐ ܟܠ ܐܢܝ ܕܝܢܐ ܦܠܝܛܐ ܒܬ ܕܥܪܝ ܠܐܟܐ ܓܘ ܡܬܘ̈ܬܐ ܕܝܗܢ ܘܦܬܚܝ ܗܕܟܐ ܦܘܠܚܢ̈ܐ ܦܪ̈ܝܫܐ ܦܪ̈ܝܫܐ. ܫܠܡܐ ܠܘܟ. ܒܫܝܢܐ ܪܒܐ، ܒܫܝܢܐ ܪܒܐ. ܡܨܬ ܡܕܥܬ ܠܗ ܓܢܘܟ؟ ܫܡܝ ܡܘܢܝܪ ܥܒܕܝܫܘܥ ܬܐܘܡܐ، ܡܢ ܡܬܐ ܕܒܚܬܡܐ. ܪܒܐ ܒܫܝܢܐ ܒܝܘܟ ܡܝܩܪܐ ܡܘܢܝܪ. ܗܠܒܬ ܐܝܟ ܕܫܡܥ ܠܢ ܡܢ ܐܢܫ̈ܐ ܕܡܬܐ، ܐܢܬ ܝܘܬ ܗܘܐ ܚܝܢܐ ܕܒܕܪ، ܒܣ ܐܝܢܐ ܐܕܝܘܡ ܝܘܡܐ ܝܘܬ ܠܐܟܐ ܘܒܐܬܝܐ ܘܒܚܝܐ ܘܒܦܠܚܐ ܓܘ ܡܬܘܟ ܚܠܝܬܐ ܡܬܐ ܕܒܚܬܡܐ. ܡܝܩܪܐ، ܒܫܘܪܝܐ ܒܥܝܢ ܗܡܙܡܬ ܠܝ ܒܟܪܝܘܬܐ ܒܘܬ ܚܝܘܬܘܟ ܕܐܟܝ ܝܗܘܐ ܠܗ ܠܒܕܪ ܠܐܬܪܐ. ܐܢܐ ܚܝܘܬܝ ܓܘ ܒܕܪ ܐܬܪܐ، ܐܚܪܢܐ ܦܪܚܢܐ ܬܡܐ، ܚܙܝܢ ܗܘܐ ܪܒܐ ܙܚܡܬ ܝܠܗ، ܝܥܢܝ ܚܪܝܒܘܬܐ ܪܒܐ ܙܚܡܬ ܝܠܗ ܚܙܝܐ ܠܝ ܛܠܠܝ. ܘܕܝܪ ܠܐܬܪܐ ܘܚܝܐ ܓܘ ܕܗܝ ܐܬܪܐ، ܓܘ ܐܬܪܢ، ܘܐܘܚ ܦܠܚܐ ܒܗܘ ܫܘܠܐ ܕܛܚܢ. ܗܠܒܬ، ܪܒܝ ܡܘܢܝܪ، ܐܝܟ ܕܝܕܥܚ، ܬܪܝ ܚܝܘܬܐ ܝܘܬ ܚܝܐ، ܐܝܢܝ ܕܝܠܗ ܒܕܪ ܠܐܬܪܐ ܘܠܐܟܐ ܓܘ ܡܬܘܟ ܦܪܝܫܐܝܬ ܡܬܐ ܕܒܚܬܡܐ. ܒܪܥܝܢܘܟ ܐܝܟܐ ܝܠܗ ܒܘܫ ܒܣܡܬܐ، ܐܝܟܐ ܩܡ ܚܙܬ ܠܗ ܒܣܡܬܐ، ܬܡܐ ܝܢ ܠܐܟܐ؟ ܒܠܐ ܡܝܩܪܬܐ، ܝܥܢܝ، بصراحة ܐܟܐ ܒܘܫ ܨܦܝܝ ܝܠܗ. ܐܟܐ، ܝܥܢܝ، ܥܒܕܐ احتفاظ ܒܠܫܢܢ، ܒܐܘܡܬܢ، ܒܬܫܥܝܬܢ، ܥܘܐܕ ܕܝܢ ܐܟܐ ܠܐ ܝܠܗ ܒܫܪܐ ܬܠܩܐ، ܓܘ ܐܬܪܐ ܚܕܟܡܐ ܙܚܡܬ ܝܠܗ، ܐܬܪܐ ܕܚܐܪܘܬܐ ܝܠܗ، free country ܝܠܗ ܕܐܟܝ ܕܐܡܪܝ ܬܡܐ، ܪܒܐ ܬܠܩܐ ܒܫܪܚ ܬܡܐ. ܒܝܢ ܒܥܝ ܟܠ ܐܬܪ̈ܘܬܐ ܕܬܡܐ، ܕܥܪܝ ܠܐܬܪܐ ܫܘ ܚܝܝ ܓܘ ܐܬܪܐ ܒܘܫ ܨܦܝܝ ܝܠܗ. ܒܘܫ، ܝܥܢܝ، ܡܚܡܐ ܠܫܢܐ، ܐܝܬܘܬܐ، ܡܚܡܐ ܟܠ ܡܢܕܝ. ܚܝܐ ܒܣܡܐ ܓܢܘܟ ܩܐ ܕܐܗܐ ܗܡܙܡܬܐ، ܘܗܠܒܬ ܩܐ ܟܠܝܗܝ ܦܪ̈ܓܢܐ ܕܝܠܗ ܒܚܙܝܐ ܝܠܗ، ܒܛܠܒܐ ܝܘܚ ܡܢܝܗܝ ܩܕ ܐܘ ܕܝܠܗ ܦܠܝܛܐ ܠܒܕܪ ܠܐܬܪܐ ܩܕ ܕܥܪ ܚܝܐ ܠܐܟܐ ܓܘ ܡܬܐ، ܐܝܟ ܕܐܢܬ ܝܘܬ ܚܙܝܐ ܢܣܝܘܢܐ ܓܘ ܒܕܪ ܠܐܬܪܐ ܕܐܟܝ ܝܠܗ ܚܝܘܬܐ ܬܡܐ. ܗܠܒܬ، ܐܝܟ ܕܝܘܬ ܒܚܙܝܐ ܝܘܬ ܒܦܠܚܐ ܠܐܟܐ، ܦܘܠܚܢܐ ܕܠܐܟܐ ܒܘܫ ܣܢܗܝ ܝܠܗ ܝܢ ܬܡܐ؟ ܐܚܪܢܐ ܚܕ ܒܣܢܝܐ ܝܠܗ، ܐܢܫܐ ܙܠܐ ܝܠܗ ܟܡܐ ܣܥܬ̈ܐ ܦܠܚܐ ܝܠܗ ܕܝܪܐ. ܬܡܐ ܠܐ، ܓܪܓ 24 ܣܥܬ̈ܐ ܦܠܚ ܝܠܗ ܡܨܚ ܚܝܐ. ܝܥܢܝ، ܪܒܐ ܙܚܡܬ ܝܠܗ ܒܝܢܐ ܬܡܐ، 24 ܣܥܬ̈ܐ ܦܠܚ ܪܒܐ ܫܘܠܐ ܙܚܡܬ ܝܠܗ. ܗܠܒܬ ܐܗܐ ܡܢܕܝ ܪܒܐ ܝܠܗ ܬܪܝܨܐ ܘܝܫܡܥܚ ܠܗ ܡܢ ܟܠ ܚܕ ܝܠܗ ܚܝܢܐ ܕܬܡܐ. ܐܢ ܟܡܐ ܫܢ̈ܐ ܝܘܬ ܙܝܠܐ؟ ܒܠܐ تقريبا ܚܕ 20 ܫܢ̈ܐ ܚܝܢ ܓܘ ܐܢܐ ܐܬܪܐ ܕܘܕܪ. ܢܘܟܪܝܘܬܐ. ܢܘܟܪܝܘܬܐ. ܘܐܝܐ ܡܢ ܐܝܡܢ ܝܘܬ ܕܝܪܐ؟ ܐܢܝ ܝܗܘܐ ܚܕ ܬܪܝ ܫܢ̈ܐ تقريبا. ܐܢܝ ܩܘܪܒܐ ܬܪܝ ܫܢ̈ܐ. ܘܐܬܐ ܠܘܟ ܠܐܟܐ؟ ܗܪ ܠܝܫ ܕܪܢ ܐܟܐ ܚܝܢ. ܒܚܝܠܐ ܕܡܪܝܐ. ܒܚܝܠܐ ܕܛܠܐ ܟܠ ܐܬܘܪ̈ܝܐ ܫܡܥܝ ܠܗ ܩܐܠܝ، ܫܘܕܪܝ ܐܟܐ، ܡܚܝܡܚ ܠܫܢܢ، ܡܚܝܡܚ ܐܘܡܬܢ، ܡܚܝܡܚ ܬܫܥܝܬܢ، ܬܘ ܡܢܝܢܐ ܪܒܐ ܐܟܐ، ܫܩܠܚ ܙܕܩܢ ܗܩܘܝܬܢ ܓܘ ܕܐܘ ܐܬܪܐ. ܪܒܝ، ܒܥܝܢ ܐܡܪܬ ܠܝ ܐܝܟ ܕܐܢܬ ܝܘܬ ܚܝܐ ܬܡܐ ܓܘ ܘܕܪ ܠܐܬܪܐ، ܝܠܘ ܓܘܢܩ̈ܐ ܕܝܢ ܬܡܐ ܕܐܟܝ ܝܠܗ ܡܬܠܘܩܐ ܠܫܢܐ ܕܝܗܢ، ܝܢ ܝܠܗ ܚܡܘܝܐ ܠܫܢܐ ܕܝܗܢ، ܝܢ ܐܝܢܐ ܚܕ ܣܗܡܐ ܚܡܝ ܠܗ ܚܕ ܠܐ، ܒܥܝܢ ܐܡܪܬ ܠܝ ܐܝܟ ܕܝܘܬ ܚܙܝܐ ܐܢܬ. ܒܠܐ ܝܥܢܝ ܡܛܡܢ ܠܟܝ، ܝܥܢܝ ܐܢܐ ܙܥܘܪ̈ܐ ܕܝܠܗ أكثر شي ܒإنجليزي ܡܨܘܬܝ. ܣܒܒ ܪܒܐ ܗܘܐ ܠܗ ܓܘ مدارس، ܚܒܛܐ ܠܗ ܡܢ ܐܢܫ̈ܐ ܬܡܐ، ܝܥܢܝ ܡܢܫܘܠܗ ܠܫܢܐ ܕܓܢܢ. ܒܣ ܐܢܐ ܓܘܪܐ ܚܕܟܡܐ ܝܠܗ واضح احتفاظ. ܒܣ ܐܝܢܐ ܡܛܠܒܘܟ ܡܘܕܝ ܝܠܗ، ܝܢ ܐܓܪܬܐ ܕܝܘܟ ܡܘܕܝ ܝܠܗ ܩܐ ܐܒܗ̈ܬܐ ܐܢܝ ܕܝܢܐ ܬܡܐ، ܩܕ ܡܣܡܝ ܒܠܐ ܠܝܠܕ̈ܐ ܕܝܗܢ، ܩܕ ܚܡܝ ܠܗ ܠܫܢܐ ܕܝܗܢ؟ ܓܘ ܘܕܪ، ܐܚܪܢܐ ܓܪܓ ܦܬܚܝ مدارس، ܥܕܬܐ ܓܪܓ ܡܠܦܐ ܐܢܐ ܡܢܕܝܢ̈ܐ ܒܘܬ ܐܘܡܬܢ، ܘܝܠܕ̈ܐ ܙܥܘܪ̈ܐ ܡܠܦܝ ܠܗ، ܫܩܠ نفس الطبايع، نفس الطبايع ܕܝܢ ܬܡܐ. ܒܣ ܐܝܢܐ ܐܢܐ ܬܪܝ ܫܢ̈ܐ ܕܠܐܟܐ ܓܘ ܡܬܐ ܕܒܚܬܡܐ ܕܐܟܝ ܕܒܚܙܝܐ ܝܠܗ ܝܠܘ ܓܘܢܩ̈ܐ ܕܝܢ، ܝܠܗ ܐܣܝܪ̈ܐ ܒܐܘܡܬܐ ܕܝܢ، ܝܠܗ ܐܣܝܪ̈ܐ ܒܠܫܢܐ ܕܝܢ، ܝܠܗ ܒܐܙܠܐ ܠܥܕܬܐ، ܪܒܝ ܩܫܐ ܝܠܗ ܠܐܟܐ ܒܐܬܝܐ ܡܠܘܦܐ ܗܢ؟ ܒܠܐ ܐܟܐ ܪܒܐ ܨܦܝܝ ܝܠܗ، ܝܥܢܝ مدارس ܝܠܗ ܦܬܝܚܐ ܒܣܘܪܬ، ܒܩܪܝܐ ܝܠܗ، ܥܕܬܐ ܡܠܘܦܐ ܝܠܗ، ܐܚܪܢܐ ܟܠܢ ܓܡܝܥܐ ܠܚܕܕܐ، تقريبا ܟܠܢ ܓܘ ܡܬܘܬܐ، ܐܢ ܕܝܠܗ ܓܘ ܕܘܟܬ ܕܘܟܢ̈ܐ ܚܘܕܐ ܝܠܗ، ܝܥܢܝ ܡܚܡܘܝܐ ܝܘܚ ܠܐܘܡܬܢ، ܠܫܢܢ، ܟܠ ܡܢܕܝ ܐܟܐ. ܪܒܝ، ܩܕܡ ܐܙܠܬ ܗܘܐ ܠܘܕܪ ܠܐܬܪܐ، ܐܝܟܐ ܝܘܬ ܗܘܐ ܚܝܢܐ، ܐܝܟܐ ܚܝܬ ܗܘܐ؟ ܐܟܐ ܓܘ ܐܢܐ عراق ܝܢ ܗܘܐ. ܝܥܢܝ ܠܐܟܐ ܓܘ ܡܬܐ ܕܒܚܬܡܐ ܝܘܬ ܗܘܐ ܝܢ ܚܕ ܫܘܦܐ ܐܚܪܢܐ؟ ܓܘ ܡܣܘܪܝܟܐ ܝܢ ܗܘܐ. ܓܘ ܡܣܘܪܝܟܐ. ܘܡܢ ܐܝܡܢ ܐܬܐ ܠܘܟ ܒܚܝܐ ܠܐܟܐ ܓܘ ܡܬܐ ܕܒܚܬܡܐ؟ ܐܚܪܢܐ ܒܬ ܩܡ ܒܢܐ ܠܗ، ܩܡ ܒܢܐ ܠܗ ܘܕܝܪܢ ܐܢܐ. ܕܝܪܐ ܝܘܬ. ܚܕܐ فترة ܦܝܫܢ ܬܡܐ ܕܝܪܢ. ܘܕܐܟܝ ܩܡ ܚܙܝܬ ܠܗ ܡܬܐ ܕܒܚܬܡܐ، ܒܪܝܐ ܝܠܗ ܫܘܚܠܦܐ ܓܘܗ ܘܐܝܬ ܚܕ ܡܛܘܪܢܘܬܐ ܓܘ ܕܐܗܐ ܡܬܐ؟ ܒܠܐ ܪܒܐ ܨܦܝܝ، ܝܥܢܝ بصراحة، ܝܥܢܝ ܩܡܬܐ ܐܚܢܝ ܚܝܢ ܓܘ ܒܚܬܡܐ ܩܡܬܐ ثمانينات، ܐܦܪܐ ܗܘܐ ܒܬ̈ܐ. ܐܕܝܐ ما شاء الله ܟܠܗ ܒܬ̈ܐ ܝܠܗ، ܐܢܐ ܒܠܘܟܐ ܝܠܗ ܘܡܝܘ ܠܝܬ ܝܥܢܝ، ܓܕܘ ܝܠܗ ܕܪܝ ܠܗ ܝܥܢܝ ܨܦܝܝ ܝܠܗ. ܡܘܕܝ ܝܠܗ ܐܓܪܬܐ ܕܝܘܟ ܝܢ ܪܥܝܢܘܟ ܒܗܕܟܐ ܦܘܠܚܢ̈ܐ ܦܬܚܝ ܓܘ ܡܬܘܬܐ ܕܝܢ، ܩܕ ܒܢܝ̈ ܐܘܡܬܢ ܦܝܫܝ ܐܣܝܪ̈ܐ ܓܘ ܡܬܐ ܕܝܢ ܘܦܠܚܝ ܓܘ ܦܘܠܚܢ̈ܐ ܕܡܬܐ ܕܝܗܢ؟ ܒܠܐ ܐܢܐ ܒܛܠܒܢ ܟܠ ܡܨܐ ܫܘܬܦܬܚ، ܟܠ ܡܢܕܝ ܕܡܨܐ، ܠܐ ܒܣ ܫܘܠܐ ܕمعمل ܛܚܝܢ. ܟܠ ܫܘܠܐ ܕܗܘܐ ܓܘ ܡܬܐ ܫܘܬܦܬܚ ܘܦܝܫܝ ܓܘ ܐܬܪܐ ܘܙܒܛܝ ܠܐܦܪܐ ܘܙܒܛܝ ܠܟܠ ܡܢܕܝ. ܚܝܐ ܒܣܡܐ ܓܢܘܟ ܩܐ ܕܐܢܝ ܗܡܙܡܝܬ̈ܐ ܛܝܡܢ̈ܐ ܝܘܬ ܗܡܙܘܡܐ ܠܗ. ܪܒܝ، ܗܕܝܐ ܒܬ ܐܬܚ ܗܡܙܡܚ ܒܘܬ ܕܐܗܐ ܦܘܠܚܢܐ. ܐܢܬ ܐܝܬ ܗܘܐ ܠܘܟ معلومات ܝܢ ܐܝܬ ܗܘܐ ܠܘܟ ܝܨܝܦܘܬܐ ܠܕܐܗܐ ܦܘܠܚܢܐ ܕܦܠܚ ܠܘܟ ܓܘܗ ܝܢ ܠܐ، ܐܝܓܗ ܕܝܘܬ ܒܝܠܦܐ؟ ܒܠܐ ܐܢܐ ܐܝܬ ܗܘܐ ܠܝ ܚܕܟܡܐ، ܠܐ ܪܒܐ. ܘܒܕ ܝܘܢ ܝܠܦܐ ܚܕܟܡܐ ܒܚܕܟܡܐ. ܚܠܝܦܐ ܝܠܗ ܫܘܠܐ، ܠܐ ܝܠܗ ܪܒܐ ܙܚܡܬ، ܣܢܝܐ ܝܠܗ. ܪܒܐ ܨܦܝܝ. ܘܐܝܐ ܡܢ ܐܝܡܢ ܝܘܬ ܒܦܠܚܐ ܓܘ ܕܐܗܐ معمل ܛܚܝܢ؟ ܐܝܒܗ ܚܕ ܬܪܝ ܝܪ̈ܚܐ تقريبا. ܝܪ̈ܚܐ، ܝܪ̈ܚܐ. ܪܒܐ ܨܦܝܝ. ܗܕܝܐ ܒܥܝܢ ܗܡܙܡܬ ܠܝ ܒܟܪܝܘܬܐ ܒܘܬ ܕܐܗܐ ܫܘܦܐ، ܟܡܐ ܡܐܢ̈ܐ ܐܝܬ ܠܘܟܘܢ، ܝܢ ܟܡܐ آلات، ܝܢ ܡܘ ܐܝܬ ܛܚܝܢ ܐܝܬ ܠܘܟܘܢ، ܕܐܟܝ ܝܠܗ ܦܘܠܚܢܐ ܕܝܘܟܘܢ؟ ܐܚܪܢܐ، أول ܡܢܕܝ ܐܚܢܝ ܬܢܝ ܩܐ ܚܛܐ 100، 600. ܡܨܚ ܐܙܠܚ ܬܡܐ، ܚܙܚ ܠܗ ܩܐ ܦܪ̈ܓܢܢ. ܐܝܐ ܩܡ ܡܬܚ 600 ܕܪܝܚ ܐܟܐ. ܐܚܪܢܐ ܓܙ، ܝܠܗ ܡܠܗܝܚ ܓܙ. ܩܠܚ تقريبا ܚܕ 20 دقيقة. ܒܬ ܩܠܚ ܡܣܪܩܚ ܐܟܐ. ܣܦܩܝܬܘܢ ܠܐܟܐ. ܡܣܪܩܚ ܬܐ ܦܝܫܝ ܩܪܝܪ̈ܐ. ܘܡܐܟܐ ܡܢ ܢܒܠܚ ܕܪܝܚ ܓܘ 100. ܕܐܢܝ ماكينات. ܡܐܢ̈ܐ ܒܕܪܝܬܘܢ ܒܬܪ ܗܕܟ؟ ܐܟܐ ܓܘ ܕܐܢܝ ماكينات. ܩܕܡܝܬܐ. ܬܪܘܝ ܝܠܗ نفس الشي ܝܠܗ؟ ܬܪܘܝ نفس الشي ܝܠܗ، نفس الشي تقريبا. ܕܪܝܚ ܐܟܐ 600 ܘܡܦܠܚܚ. ܬܘܕܝ 600 ܨܠܐ ܓܘ ܕܐܝܐ، ܡܣܩܐ ܠܗ ܓܘ ܕܐܝܐ، ܐܝ ܡܢܕܝ ܐܚܪܝܐ ܝܠܗ ܐܟܐ. وبعدين ܐܚܢܝ ܡܠܚ ܬܥܒܝ. ܗܠܒܬ ܐܝܟ ܕܐܡܪܢ ܐܗܐ ܝܠܗ. ܐܬܝ ܠܗ ܘܬܚܘܬ ܐܝܬ ܠܘܟ ܦܠܚ̈ܐ ܡܢܘܟܘܢ. ܬܪܝ ܐܚܪ̈ܢܐ ܐܝܬ ܡܢܝܗܝ ܒܣ ܠܐ ܝܠܗ موجودين ܐܕܝܘܡ. ܪܒܐ ܨܦܝܝ. ܪܒܝ، ܡܨܬ ܐܡܪܬ ܠܝ ܟܡܐ ܐܬܫܐ ܝܢ نوع ܕܛܚܝܢ ܐܝܬ ܠܘܟܘܢ؟ ܐܚܪܢܐ ܢܘܐ ܕܛܚܘܢ ܐܝܬ ܝܥܢܝ ܚܕ نوع ܝܠܗ. ܒܣ ܡܘܕܝ ܐܢ ܡܘܫܡ علب، ܐܝܬ ܟܝܠܘ ܝܠܗ، ܐܝܬ ܦܠܓܐ ܕܟܝܠܘ ܝܠܗ، ܐܝܬ ܐܘܐ ܟܡܐ ܝܠܗ؟ ܐܘܐ تقريبا 200 ܓܪܡ، 300 ܠܐ ܬܚܢܬܝ. ܐܝܬ ܦܠܓܐ ܕܟܝܠܘ ܝܠܗ. ܐܘܐ ܩܘܪܒܐܝܬ ܕܟܡܐ ܝܠܗ؟ ܐܘܐ ܒܘܫ ܚܕܟܡܐ، ܒܘܫ ܪܒܐ ܡܢ ܦܠܓܐ ܕܟܝܠܘ ܝܠܗ. ܒܘܫ ܪܒܐ ܡܢ ܦܠܓܐ ܕܟܝܠܘ ܝܠܗ. ܘܗܠܒܬ ܝܠܗ ܛܚܢ ܒܚ ܝܥܢܝ ܐܝܬ ܟܝܠܘ، ܐܦ ܐܢܝ ܕܥܒܕܚ ܟܝܠܘ، ܐܦ ܟܝܠܘ. ܘܪܒܝ ܐܘ ܕܒܥܐ طالب، ܐܘ ܕܒܥܐ ܫܩܠ ܡܢ ܡܬܘ̈ܬܐ ܐܚܪ̈ܢܐ ܝܢ ܡܕܝܢܬ̈ܐ ܐܚܪ̈ܢܐ، ܕܐܟܝ ܡܛܐ ܠܐܟܐ ܟܣܠܘܟܘܢ؟ ܐܚܪܢܐ ܐܝܬܢ ܐܚܢܝ دعايات ܚܘܝܕܐ ܒܓܘ internet. ܝܕܥ ܕܐܟܝ ܐܝܬܢ ܚܘܝܕܐ دعايات، ܪܒܐ دعايات. ܗܠܒܬ ܪܒܐ ܨܦܝܝ، ܡܨܚ ܩܕ ܡܚܙܚ ܠܗ، ܩܕ ܟܠ ܕܒܥܐ ܫܩܠ ܡܨܐ ܡܚܒܪ ܠܕܐܢܝ ܪܩܝܡܐ. ܡܨܐ ܡܚܒܪ ܠܕܐܢܝ ܪܩܝܡܐ، ܗܐ، ܪܒܐ. ܘܐܦ ܓܘ internet ܐܝܟ ܡܨܠ ܠܗ. ܝܠܗ ܫܡܐ ܛܚܢ ܒܚܬܡܐ. لقاء ܡܢܢܝ ܡܨܝܬܘ ܠܗ ܓܘ ܗܠܒܬ ܐܗܐ ܡܢܕܝ ܝܠܗ ܚܕ ܡܢܕܝ ܪܒܐ ܨܦܝܝ ܩܐܠܘܟܘܢ، ܩܕ ܟܠ ܚܕ ܕܠܐ ܝܠܗ ܫܡܝܥܐ ܘܠܐ ܝܠܗ ܚܙܝܐ ܡܢ ܚܘܪܙܐ ܕܡܚܝܬܐ ܕܡܬܐ ܘܡܢ ܐܬܝܪܝܬܐ ܕܥܫܬܪ، ܒܚܝܠܐ ܕܡܪܝܐ ܒܬ ܚܙܐ. ܚܕ طالما ܡܛܝܬܘ ܠܗ ܟܠ ܕܘܟܢ̈ܐ. ܡܝܩܪܐ ܡܘܢܝܪ، ܩܐ مستقبل، ܩܐ ܕܥܬܝܕ، ܡܘܕܝ ܝܬܘܢ ܬܚܡܘܢܐ ܐܢܬ ܘܪܒܝ ܩܝܣܪ، ܩܕ ܐܗܐ ܫܘܦܐ ܒܥܒܕܝܬܘܢ ܡܛܘܪܢܘܬܐ ܓܘܗ ܗܘܐ ܒܚܝܠܐ ܕܡܪܝܐ ܒܘܫ ܓܘܪܐ؟ ܒܘܪܐ ܒܘܫ ܬܚ ܓܘܪܐ ܒܚܝܠܐ ܕܐܠܗܐ، ܐܚܢܝ ܐܦ ܠܒܕܪ ܡܦܠܛܚ، ܝܥܢܝ ܐܢ ܗܘܐ ܡܨܝܢ̈ܐ. ܐܦ ܒܕܪ ܒܚܝܠܐ ܕܐܠܗܐ، مثلا ܐܘܣܬܪܠܝܐ، ܐܘܪܘܦܐ، ܪܒܐ ܕܘܟܢ̈ܐ. ܪܒܐ ܨܦܝܝ. ܪܒܝ، ܒܥܝܢ ܒܩܪܢܘܟ ܒܘܩܪܐ ܐܚܪܝܐ، ܐܢܬ ܗܕܝܐ ܗܠܒܬ ܝܘܬ ܚܝܢܐ ܕܠܐܟܐ ܘܐܝܬ ܠܘܟ ܒܝܬܐ ܕܓܢܘܟ ܠܐܟܐ، ܒܣ ܐܗܐ ܦܘܠܚܢܐ ܦܠܚܬ ܝܢ ܐܝܬ ܠܘܟ ܚܕ ܦܘܠܚܢܐ ܐܚܪܢܐ؟ ܒܠܐ، ܐܝܬ ܠܝ ܚܕ ܦܘܠܚܢܐ ܐܚܪܢܐ ܙܘܕܐ، ܐܝܬ ܠܝ ܕܘܓܢ ܥܒܕܚ ܡܦܩܣ، ܐܢܐ ܘܒܪܘܢܐ ܕܐܚܘܢܝ، ܐܦ ܗܘ ܐܝܬ ܠܝ. ܝܥܢܝ ܠܐܟܐ ܗܪ ܝܠܗ ܓܘ ܡܬܐ؟ ܗܐ، ܓܘ ܡܬܐ ܠܐܟܐ ܝܠܗ. ܪܒܐ ܨܦܝܝ. ܚܝܐ ܒܣܡܐ ܓܢܘܟ، ܒܚܝܠܐ ܕܡܪܝܐ ܗܘܬ ܡܢܬܝܢܐ ܓܘ ܟܠ ܦܘܠܚܢܐ ܕܦܠܚܬ ܠܗ. ܒܣܝܡܬܐ ܪܒܐ. ܚܝܠܐ ܚܙܝܢ̈ܐ ܕܚܘܪܙܐ ܕܡܚܝܬܐ ܕܡܬܐ، ܐܝܟ ܕܚܙܐ ܠܘܟܘܢ ܠܕܐܗܐ ܡܥܡܠܐ، ܗܠܒܬ ܐܝܟ ܕܐܡܝܪܢ ܗܕܟܐ ܦܘܠܚܢ̈ܐ ܪܒܐ ܝܠܗ ܐܢܢܩܝܐ ܓܘ ܟܠܝܗܝ ܡܬܘ̈ܬܐ ܕܝܢ. ܗܠܒܬ ܡܢܕܪܫ ܒܬ ܗܡܙܡܚ ܡܢ ܪܒܝ ܩܝܣܪ، ܚܙܚ ܓܘ ܡܛܘܪܢܘܬܐ ܝܢ ܩܐ ܕܥܬܝܕ ܡܘܕܝ ܝܠܗ ܡܬܚܡܘܢܐ ܩܕ ܥܒܕ ܩܐ ܕܐܗܐ ܡܥܡܠܐ. ܪܒܝ، ܗܠܒܬ ܐܝܟ ܕܐܡܝܪܢ، ܒܚܝܠܐ ܕܡܪܝܐ ܗܘܝܬܘܢ ܡܢܬܝܢ̈ܐ ܓܘ ܕܐܗܐ ܦܘܠܚܢܐ ܕܝܘܟܘܢ، ܩܐ مستقبل، ܩܐ ܕܥܬܝܕ ܡܘܕܝ ܬܚܡܘܢܐ، ܬܚܡܢܬܐ ܕܝܘܟ ܡܘܕܝ ܝܠܗ؟ ܗܠܒܬ ܐܚܢܝ ܡܫܘܪܚ ܠܗ ܚܕ ܫܘܠܐ ܙܥܘܪܐ، ܝܥܢܝ أكيد ܐܝܬ ܠܢ طموح ܒܘܫ ܕܡܓܘܪܚ ܠܗ، ܩܕ ܠܐ ܒܣ ܡܢ ܐܢܫ̈ܐ ܕܡܬܐ. ܐܝܬ ܪܒܐ ܡܢ ܒܢܝ̈ ܥܡܢ ܒܛܝܠܐ ܒܕܘܟܢ̈ܐ ܒܕܗܘܟ ܡܬܘ̈ܬܐ ܐܚܪ̈ܢܐ، ܡܨܚ ܡܬܚ ܠܗ ܡܦܠܚܚ ܠܗ ܠܐܟܐ. ܘܐܝܬ ܠܢ مجالات ܐܚܪ̈ܢܐ ܡܨܚ ܦܘܠܚܢ̈ܐ ܐܚܪ̈ܢܐ. ܗܕܐ ܗܘ. ܦܡܓܪܒܚ، ܝܥܢܝ ܡܓܪܒܚ ܢܝܚܐ ܢܝܚܐ ܒܘܫ ܒܚܝܠܐ ܕܐܠܗܐ ܒܘܫ ܬܕܚ ܠܗ ܫܘܠܐ ܪܒܐ. ܒܚܝܠܐ ܕܐܠܗܐ ܪܒܝ، ܗܠܒܬ ܟܠ ܚܕ ܒܪܢܫܐ ܟܐ ܡܫܪܐ ܒܦܘܠܚܢܐ ܙܥܘܪܐ، ܘܒܬܪ ܗܕܟ ܐܝܓܗ ܕܚܙܐ ܚܕ ܡܛܘܪܢܘܬܐ ܓܘܗ، ܗܘܐ ܚܕ ܦܘܠܚܢܐ ܨܦܝܝ، ܒܚܝܠܐ ܕܡܪܝܐ ܒܬ ܗܘܐ ܒܘܫ ܓܘܪܐ ܘܓܘ ܟܠ ܫܘܦܢ̈ܐ ܐܚܪ̈ܢܐ ܦܬܚ. ܪܒܝ ܩܝܣܪ، ܐܓܪܬܐ ܕܝܘܟ ܡܘܕܝ ܝܠܗ ܩܐ ܟܠܝܗܝ ܡܬܘ̈ܬܐ ܕܝܢ ܩܕ ܦܬܚܝ ܗܕܟܐ ܡܥܡܠ̈ܐ ܓܘ ܟܠܝܗܝ ܫܘܦܢ̈ܐ؟ ܗܠܒܬ، ܐܣܪܬܐ ܒܐܪܥܐ ܦܝܫܐ ܒܕܐܢܝ ܒܫܘܠܢ̈ܐ ܒܦܘܠܚܢܐ. ܠܐ ܝܠܗ ܒܪܒܐ ܡܢܕܝܢ̈ܐ ܚܙܢ ܐܢܐ مثلا ܓܘ Facebook ܬܘܪ. ܝܠܗ ܗܘ ܡܢܕܝ ܒܘܫ، ܝܥܢܝ ܒܘܫ ܦܘܠܚܢܐ مهم ܕܠܐ ܒܢܘܢ̈ܐ ܕܐܘܡܬܢ. ܦܬܚܝ ܫܘܠܢ̈ܐ ܓܘ ܡܬܘ̈ܬܐ. ܘܥܒܕܝ ܠܗ ܐܦܢ ܗܘܐ ܫܘܠܐ ܙܥܘܪܐ. ܗܕܝ ܗܕܝ ܢܝܚܐ ܢܝܚܐ ܡܨܝ ܡܛܘܪܝ ܠܗ ܘܥܒܕܝ ܠܗ ܕܗܘܐ ܐܣܝܪܬܐ ܒܐܦܪܐ، ܒܐܪܥܐ ܕܝܢ. ܘܗܪ ܗܕܟ ܐܢ ܗܘܐ ܠܗ ܐܘ ܐܢ ܫܘܠܢ̈ܐ ܙܥܘܪ̈ܐ ܕܐܡܪܚ ܢܝܚܐ ܢܝܚܐ ܡܛܘܪܝ ܠܗ، أكيد ܡܫܪܝ ܒܢ ܡܢ ܒܪܝܐ ܒܠܟܐ ܕܐܟܝ ܕܗܘܝܐ ܠܗ ܕܝܠܗ ܕܝܪܐ ܡܢ ܕܐܡܪܚ ܡܢ ܘܕܪ ܐܬܝܐ ܠܐܟܐ. ܫܪܝ ܦܝܫܐ هجرة معاكسة ܐܡܪܝ ܠܗ. ܐܚܢܝ ܗܕܝܐ ܦܕܐ ܠܢ هجرة معاكسة ܒܣ. لأن ܐܚܢܝ تقريبا ܝܘܚ ܦܪܝܩܐ ܡܐܟܐ. ܐܢ ܠܐ ܡܫܪܚ ܒܕܗܘ ܫܘܠܐ ܕهجرة معاكسة، ܒܢܝ̈ ܥܡܢ ܕܝܠܗ ܓܘ ܒܚܝܐ ܓܘ ܝܘܪܘܦ ܝܢ ܓܘ ܐܘܣܬܪܠܝܐ ܘܐܡܪܝܟܐ ܟܠ ܐܬܪ̈ܘܬܐ ܘܠܐ ܡܒܘܪܒܙܐ ܕܪܝ ܠܐܟܐ، ܦܠܚܝ ܠܐܟܐ ܠܫ ܡܬܘ̈ܬܐ، ܠܫ ܐܪܥܐ ܕܝܗ، ܗܘ ܝܠܗ ܚܫܒܝܢ ܗܘ ܡܢܕܝ ܒܘܫ ܨܦܝܝ ܛܠܢܝ ܠمستقبل ܕوجود ܕܝܢ ܠܐܟܐ. ܗܠܒܬ ܚܝܐ ܒܣܡܐ ܓܢܘܟ ܪܒܝ ܩܝܣܪ ܒܐܡܪܘܟ ܩܐܠܘܟ، ܗܠܒܬ ܐܢܬ ܐܝܟ ܕܝܘܬ ܡܕܒܪܢܐ ܕܐܗܐ ܫܘܦܐ، ܝܥܢܝ ܠܕܐܗܐ معملة، ܩܕ ܝܘܬ ܡܓܒܘܝܐ ܚܕܟܡܐ ܦܪ̈ܨܘܦܐ ܪܒܐ ܨܦܝܝ ܩܕ ܦܠܚܝ ܓܘ ܕܐܗܐ ܫܘܦܐ، ܐܝܟ ܕܐܗܐ ܪܒܝ ܡܝܩܪܐ ܡܘܢܝܪ، ܐܝܟ ܕܥܒܕ ܠܢ ܬܦܩܬܐ ܡܢܗ، ܐܝܟ ܕܝܠܗ ܗܘ ܕܝܗ ܡܢ ܘܕܪ ܠܐܬܪܐ، ܗܠܒܬ ܐܗܐ ܡܢܕܝ ܪܒܐ ܝܠܗ ܐܢܢܩܝܐ ܕܩܡ ܓܒܬ ܠܗ ܘܩܡ ܡܝܬ ܠܗ، ܩܕ ܦܠܚ ܓܘ ܕܐܗܐ ܫܘܦܐ ܩܕ ܗܡܫܐ ܗܘܐ ܐܣܝܪܐ ܒܡܬܐ. ܐܗܐ ܡܢܕܝ ܗܠܒܬ ܪܒܐ ܝܠܗ ܡܚܕܝܢܐ ܩܐܠܢ، ܘܗܡܙܡܝܬ̈ܐ ܕܝܗ ܪܒܐ ܩܡ ܡܚܕܝ ܠܢ ܩܕ ܕܥܪ ܠܗ ܡܢ ܘܕܪ ܠܐܬܪܐ ܘܗܕܝܐ ܐܕܝܘܡ ܝܘܡܐ ܝܠܗ ܒܚܝܐ ܓܘ ܡܬܐ ܕܒܚܬܡܐ، ܝܠܗ ܒܦܠܚܐ ܠܕܐܗܐ ܦܘܠܚܢܐ ܦܪܝܫܐܝܬ ܐܢ ܕܝܠܗ معمل ܕܛܚܢ. ܪܒܝ ܩܝܣܪ، ܗܕ ܒܥܝܢ ܐܡܪܢܘܟ ܗܕܝܐ ܟܠ ܚܕ ܡܢ ܡܬܘܬ̈ܐ ܐܚܪ̈ܢܐ ܝܢ ܡܕܝܢܬ̈ܐ ܐܚܪ̈ܢܐ ܒܥܐ ܡܛܐ ܐܠܘܟ ܝܢ ܒܥܐ ܛܝܡ ܠܗ ܠܕܐܗܐ ܛܚܢ ܕܝܘܟ، ܕܐܟܝ ܡܛܐ، ܡܘ ܐܘܪܚܐ، ܡܨܬ ܐܡܪܬ ܠܗ ܩܐ ܦܪ̈ܓܢܢ؟ ܗܐ، ܐܘܪܚܬܐ ܪܒܐ ܣܢܝܐ ܝܠܗ ܕܝܗ، ܡܨܝ ܗܘܐ ܠܗ ܒܚܙܝܐ ܠܗ، ܡܨܠܘܝܐ ܝܠܗ ܠܓܘ ܕܘܟܢ̈ܐ، ܓܘ إعلام، ܓܘ Facebook، ܐܢ ܒܚܙܝܐ ܠܗ. ܘܪܒܐ ܐܝܬܠܢ مثلا ܐܘܪ̈ܚܬܐ ܐܚܪ̈ܢܐ، ܝܥܢܝ ܡܬܘܬ̈ܐ ܕܐܢ ܕܩܘܪܒܐ، ܐܝܬ ܐܘܪ̈ܚܬܐ ܐܚܪ̈ܢܐ ܡܨܚ ܡܛܚ ܠܗ ܐܢ ܡܢܕܝܢ̈ܐ. ܡܘ ܡܬܘܬ̈ܐ ܩܘܪܒܐ ܕܒܢܝ̈ ܐܘܡܬܢ ܐܝܬܠܘܟܘܢ ܩܘܪܒܐ ܠܡܬܐ ܕܒܚܬܡܐ؟ ܐܝܬܠܢ ܣܘܪܟܐ ܩܘܪܒܐ ܝܠܗ، ܐܝܬܠܢ ܣܝܓܐ ܩܘܪܒܐ ܝܠܗ، ܝܥܢܝ ܐܢܐ ܒܘܫ ܩܘܪܒܐ ܝܠܗ، ܣܝܡܝܠܐ ܩܘܪܒܐ ܝܠܗ، ܐܝܬ ܡܬܘܬ̈ܐ ܐܚܪ̈ܢܐ ܒܘܫ ܬܣܩܬ ܠܗ ܓܘ ܕܐܡܪܚ مثلا، ܐܢܐ ܡܬܘܬ̈ܐ ܕܫܝܠܝ ܫܡܐ. ܗܠܒܬ ܐܝܬܠܢ ܡܬܘܬ̈ܐ ܕܒܢܝ̈ ܐܘܡܬܢ ܝܠܗ ܩܘܪܒܐ، ܝܘܬ ܒܚܙܝܐ ܐܢܐ ܡܬܘܬ̈ܢ ܝܠܗ ܒܐܬܝܐ ܒܫܩܠܐ ܡܢܘܟ؟ أكيد، ܗܐ، ܒܐܬܝܐ ܝܠܗ، ܒܐܬܝܐ ܝܢܐ ܐܢܫ̈ܐ ܒܫܩܠܐ ܝܢܐ. ܪܒܐ ܨܦܝܝ. ܗܠܒܬ ܐܗܐ ܡܢܕܝ ܪܒܐ ܐܕܝܘܡ ܝܘܡܐ ܩܡ ܡܚܕܐ ܠܢ ܩܕ ܥܒܪܢ ܓܘ ܡܬܢ ܚܒܝܒܬܐ ܡܬܐ ܕܒܚܬܡܐ، ܝܗܘܐ ܒܚܙܝܐ ܠܕܐܢܝ ܦܘܠܚܢ̈ܐ ܦܪ̈ܝܫܐ ܦܪ̈ܝܫܐ ܕܒܦܬܚܐ ܝܢܐ. ܪܒܝ ܩܝܣܪ، ܒܣ ܐܗܐ ܦܘܠܚܢܐ ܦܠܚܬ ܝܢ ܐܝܬܠܘܟ ܦܘܠܚܢ̈ܐ ܦܪ̈ܝܫܐ ܐܚܪ̈ܢܐ ܠܐܟܐ ܓܘ ܡܬܐ؟ ܐܝܬܠܝ ܗܐ ܚܕ ܕܘܟܬܐ ܫܬܬܐ، ܡܙܒܢܚ ܫܬܬܐ. ܓܙܝܢܘ؟ ܠܐ ܝܠܗ ܓܙܝܢܘ، ܝܠܗ ܚܕ أسواق، ܝܠܗ market، market، ܡܙܒܢܚ ܫܬܬܐ. ܗܠܒܬ ܐܗܐ ܡܢܕܝ ܫܝ ܪܒܐ ܝܠܗ ܨܦܝܝ، ܘܗܪ ܓܘ ܕܐܗܐ ܫܘܦܐ ܕܝܘܬ ܦܬܝܚܐ ܠܗ، ܐܢܫ̈ܐ ܕܡܬܐ ܦܠܚܝ ܝܢ ܡܢ ܫܘܦܢ̈ܐ ܐܚܪ̈ܢܐ ܦܠܚܝ ܓܘܗ؟ ܠܐ، ܐܢܫ̈ܐ ܕܡܬܐ ܝܠܗ ܟܠܗ. ܚܝܐ ܒܣܡܐ ܓܢܘܟ ܪܒܝ ܩܝܣܪ ܩܐ ܗܕܟܐ ܦܘܠܚܢ̈ܐ ܕܝܘܬ ܒܦܬܚܐ ܠܗ ܠܐܟܐ ܓܘ ܡܬܐ، ܘܗܠܒܬ ܡܬܐ ܝܠܗ ܣܢܝܩܬܐ، ܝܠܗ ܣܢܝܩܬܐ ܠܙܪܘܥܬܐ ܘܝܠܗ ܣܢܝܩܬܐ ܠܗܕܟܐ ܡܥܡܠ̈ܐ ܩܕ ܦܬܚܝ ܠܐܟܐ ܓܘ ܡܬܐ. ܒܛܠܒܐ ܝܘܚ ܡܢ ܩܬܘܟ ܡܢܬܝܬܐ ܩܐ ܟܠ ܚܕ ܕܦܬܚ ܗܕܟܐ ܦܘܠܚܢ̈ܐ ܓܘ ܡܬܐ، ܒܚܝܠܐ ܕܡܪܝܐ ܗܘܝܬܘܢ ܡܢܬܝܢ̈ܐ ܓܘ ܫܘܠܢ̈ܐ ܕܝܘܟܘܢ. ܡܢܕܝ ܐܚܪܝܐ ܡܘ ܒܥܝܬ ܐܡܪܬ؟ ܗܘܝܬܘܢ ܒܣܝܡ̈ܐ ܪܒܐ، ܐܬܝܪܬܐ ܕܥܫܬܪ، ܓܪܫ ܠܟܘܢ ܙܚܡܬ ܐܬܐ ܠܟܘܢ ܠܐܟܐ، ܐܢܐ ܪܒܐ ܛܥܢܢܐ ܕܡܢܬܐ ܡܢܟܘܢ. ܚܕܐ ܓܗܐ ܐܚܪܬܐ ܗܘܝܬܘܢ ܒܣܝܡ̈ܐ ܪܒܐ. ܐܘܦ ܐܢܬ ܗܘܝܬ ܒܣܝܡܐ ܪܒܐ ܘܐܠܗܐ ܝܗܒܠܘܟ ܚܝܠܐ ܘܩܘܬܐ. ܒܫܝܢܐ ܪܒܐ، ܒܫܝܢܐ. ܚܙܝܢ̈ܢ ܚܒܝܒ̈ܐ، ܗܠ ܠܐܟܐ ܒܡܛܚ ܠܚܘܬܡܐ ܡܢ ܚܘܪܙܘܟܘܢ ܫܒܘܥܝܐ، ܚܘܪܙܐ ܕܡܚܝܬܐ ܕܡܬܐ، ܕܝܘܚ ܗܘܐ ܓܘ ܡܬܢ ܚܠܝܬܐ ܘܡܬܢ ܥܡܪܬܐ، ܡܬܐ ܕܒܚܬܡܐ. ܘܗܠܒܬ ܚܙܐ ܠܘܟܘܢ ܦܘܠܚܢ̈ܐ ܦܪ̈ܝܫܐ ܦܪ̈ܝܫܐ ܓܘ ܕܐܗܐ ܡܬܐ. ܗܠ ܬܦܩܢ ܥܡܘܟܘܢ ܓܘ ܚܕܐ ܡܬܐ ܐܚܪܬܐ، ܦܘܫܘܢ ܒܫܠܡܐ. ܘܚܙܢܐ ܚܙܕܐ.